ପଟକେ ଦିଦି ବୋଲେ ହଗି ପକେ ଦିଦି ବୋ, ଆର୍ ଟିକେ ଟିକେ। ଭଜନ ବାଗିଆ ଏଟା ସେ। ଆମେ ହରେ କୃଷ୍ଣ, ହରେ ରାମ। ଗର୍ଲଫ୍ରେଣ୍ଡ ତାକେ ଧୋକା ଦେଇଦେଲା ହୋ। ସତ୍ କହ। ଏ, ସତେ ଧର। କେନ୍ ପଡ଼ାଟା ସେଟିଂ କରିଥିଲା? ଇ ମେହେର ପଡ଼ାଟା ଗୁଟେ। ଏ ବୁଆ। अरे यार। चलो। अरे, इसको तो लॉन्ग वीडियो में छाड़ेंगे ना। ଏନ୍ତା କର। ହ୍ୟାଲୋ, ଇଟା ଆମର ମା ପୁଅର ଫାର୍ଷ୍ଟ ଭ୍ଲଗିଂ ଆଉ ଫାର୍ଷ୍ଟ ଡେ। ୟେ! ଆଜି ଆମେ କାହିଁ ଆସିଛୁ ବାବୁ? ହଁ ବେଟା, ଆମେ ପିକନିକ୍ ଆସିଛୁ। ହାଇ କରିଦିଅ ବେଟା, ହାଇ। ହାଇ କରିଦିଅ ବେଟା, ହାଇ। କର, କର। କର। ଗରମା ଗରମ ପକଡ଼ି। ନିଆଁ ହୁଲାରୁ। ହଁ, ଠିକ୍ ଅଛେ, ଏଟା ଛତିକେ ଦେଖେଇ ଦିଅ। ଏଟା ଛତି। ଆଉ ପକଡ଼ି ମୋର୍ ନାନୀ ବନଉଛେ, ମୋର୍ ଭାଞ୍ଜି ସ୍ପେଶାଲ ଆଜି କାଣା ଏଟା ଖଟା କେ? ମୋର୍ ଭାଞ୍ଜି ଖଟା। ଏ ଦେଖ, ଆମର ନୂଆ ନୂଆ ଜୁଆନ ହଉଥିବା ଆମର ନାନୀ। ଦେଖ, ଦେଖ। ନୂଆ ନୂଆ ଜୁଆନ ହଉଛନ୍ ଏଟା। ହଁ, ନୂଆ ନୂଆ। କାଁ କରୁଛୁ ରେ? ଆଜି ମୋର୍ ମାଇ ସ୍ପେଶାଲ ଚା ପିଉଛନ୍। ଆଉ ଦେଖ, ଇତାର ଦେହ ନ ଜୀବନ ବି ଟିକେ ନି ନ, ଶଲା ଖାଇବାର ନି। ହାଏ। ଦେଖିପାରୁଥିବ, ଇହାଦେ ଆମର ଟିଫିନ୍ ଷ୍ଟାର୍ଟ ହେଇଯିବା। ପହଲା ଖଲି। ପହଲା ଖଲି, ତାପରେ ବାବୁ। ପିକନିକର ଟିଫିନ୍। ଏଇଟା ହଉଛି ଆମର ବାବୁ, ନାଚୁଛି। ଏଇଟା ଆଦର୍ଶ। ଏଇଟା ସବୁ ସିନିୟର ମାନେ। ଏଇଟା ମୋର ପାର୍ଟନର ଛୁଆ ବେଲରଟା। ଓଇ। ନାଚ, ନାଚ। ନାଚ, ନାଚ। ସାସ୍ ହେଇଗଲେନି ମୋର୍ ଗୋଡ଼। ହଁ, ଇହାଦେ ହେଲା। ଏ ବାବୁ ଶାଢ଼ୀ। ଇହାଦେ ପୁରା ଏମାନେ ମ୍ୟାଚିଂ ହେଇଛନ୍ ମୋର୍ ସାଙ୍ଗେ। ଏ ପୁଅ। ଆଉ ଟିକେ। ଏ ଭାଇ, ଭାଇ। ସବୁ ଟେକ୍ନି ଇହାଦେ। ସେମାନେ ପାଏ ପାଏ ସବୁ ଅଛନ୍। ବାବୁ, ତୁଇ କେନ୍ ଆଡ଼େ ଯିବୁ? ତ ଦେଖିପାରୁଥିବ, ଆଜି କାହ୍ନୁ ନର୍ସରୀ ପୁରା ଖାଲି ଅଛେ, ଯେନ୍ତା କି ଖାଲି ଆମେ ଆସିଛୁ ଭୋଜି କରି, ଆଉ କେହି ନି, ଖାଲି ଆମେ ଏକା କିନ୍ଦରୁଛୁଁ, ଆମେ ଏକା ନରଦୁଛୁଁ। ଆଉ ଯଦି କଟକୋଇଲି ଖାଇବ ବେଲେ ବୋଟିଂ କରବାର୍ କେ ପଡ଼ବା ତମକୁ। ବୋଟିଂର ତଲାରେ କଟକୋଇଲି ଗଛ ଅଛି ବହୁତ। ଇଆଡ଼େ, ଇଆଡ଼େ ସେ। ଇଟା ଆମେ ଦୁଲି ଦୁଲୁଛୁ। ଦେଖିପାରୁଥିବ, କାହ୍ନା ନର୍ସରୀର ଫ୍ରି ଦୁଲି। ମାହାଲିଆ ବାଲା। ଇଟା କାହ୍ନା ନର୍ସରୀର ଫ୍ରି ଦୁଲି, ସମସ୍ତେ ଦେଖିପାରୁଥିବ। ଇଟା ମେଲା ଖାଉ ମାନେ ସବେ କିନ୍ଦରୁଛନ୍। ଛୋଟରୁ ବଡ଼। ପଡ଼। Hello guys, hello guys, हम आ रहे हैं झूलने के लिए। डोले में है बोल। डोले में है। और क्या बात है यार। चलो। अरे, इसको तो लॉन्ग वीडियो में छाड़ेंगे ना। ଏନ୍ତା କର, ତୋର ଆଡ଼େ ଆସ। ଓ, ସୁନ୍ଦରୀ ଆସି। हाँ, सुंदरिया, सुंदरिया हो रहे हैं हमारे बहन। ଏ ବାବୁ, ଡରି ଶର୍ମି ଗଲେ ନା ରେ ବାବୁ, ଶର୍ମି ଗଲେ ନା। ଛାଡ଼ି ଦେ ପୁରା, ଛାଡ଼ି ଦେ ଭାଇ। ଓ ଭାଇ, ମଜା ଲାଗୁଛେ, ବାକି ମୁଇଁ ତ ଶର୍ମି ପଡୁଛେ। ହଁ, ଏନ୍ତା କର। मेरा बहन तो शर्मा जा रहा है यार। शर्मा जा रहा है, पर इधर को बहन। क्या बोल रहे हो? हिंदी जिंदाबाद। हाँ, हिंदी में व्लॉगिंग कर। କାଁ ହେଲା ବୋବା, ଏକଲା ଏକଲା ଦୁଲୁଛୁ ଯେ? ଇତାର କଥା କେ, ଇ ତ ତମର ସିନା ଅଛନ୍ ହୋ। ଦା, ଇଟା ତ 13 ବରଷ ହେଲା କିଛି ନି ନ, କାର ସେ ଆବା ହେଲେ। ଖାଲି ପଡ଼ିଛେ କାଏ? ଖାଲି ପଡ଼ିଛେ ଓରେ। ସେଟିଂ ଫେଟିଂ କରିଦେମା କେରେ? ଦେଖ, ଇତାର ଗୁଟେ ନୁର। ବୁଢ଼ୀ ହେଲେ ଚଲବା କେଁ 62 ବସିଆଟା? କେନ୍ତାଟା ଚଲବା? ଗୁଟେ ନିନ। ମଡେଲ ଗୁଟେ, ମଡେଲ ବାଲା ଗୁଟେ ଦେଖିଛ ଟିକେ। 13 ବର୍ଷ ହେଲାନ ମୋର ଭାଇ ସେଟିଂ ନି କରବାର ଯେ। ଏ ଅଟକେ ଦେ, ଅଟକେ ଦେ। ଏ ଅଟକେ ଦେ, ଅଟକେ ଦେ, ଅଟକେ ଦେ। ଅଟକେ ଦେ, ଅଟକେ ଦେ, ଅଟକେ ଦେ। କାଁ ହେଲା? କାଁ ହେଲା? କାଁ ହେଲା? କାଁ ହେଲା ରେ? ଅଟକେ ଦିତେ ବୋଲେ ହଗି ପକେଇ ଦିଦି ଗୋ, ଅଟକେ ଦିତେ। ओ, गोलू का पापा इधर है। 9 2, 10 2। गोलू इधर है और यहाँ पे मैं हूँ, मैं। ବାବୁ, କାଣା ଖେଲୁଛୁ ଗୋ? କାଣା ଖେଲୁଛ ଗୋ? ଓ ବୋଇଲେ କାଣା ଗୋ? ଚାଲ, ଚାଲ, ଚାଲ। 4 2। 10 2। 3 2। 3 2। 3 4, 3 4। 3 4। ଏ ବା, କାଁ ହେଲା ଚୁପଚାପ ଅଛୁ? କିଛି ନି ବୋ ଦାଦା। ଏନ୍ତା ନୁ କେଁ, ସତ୍ କହ। ଏ, ଆଦର୍ଶ, କାଁ ହେଲା ରେ ଚୁପଚାପ ଅଛେ? ତାର ଗର୍ଲଫ୍ରେଣ୍ଡ ତାକେ ଧୋକା ଦେଇଦେଲା ହୋ। ସତ୍ କହ। ଏ, ସତେ ଧୋକା। କେନ୍ ପଡ଼ାଟା ସେଟିଂ କରିଥିଲା? ଇ ମେହେରପଡ଼ାଟା ଗୁଟେ। ଏ ବୁଆ। ଇଟା ଦେଖ, ଆମେ ବୁଲି କରି ଯାଉଛୁ। Hello guys, hello guys, हम जा रहे हैं अभी खाने के लिए। ତ ଦେଖିପାରୁଥିବ, ଆମେ ଏତେ ସାରା ଫ୍ରି ଧୁଲି ବସି ସାରିଲା ପରେ ଗୋଡ଼ ହାତ ଏତେ ଦରଜ ହେଲା, ଏତେ ଦରଜ ହେଲା, ଲାଷ୍ଟକେ ଆମେ ରେଷ୍ଟ ନେବାରେ ଆସିଛୁ। ଟିକେ ରେଷ୍ଟ ନେମୁ 5ରୁ 10 ମିନିଟ୍, ତାପରେ ଫେର୍ ଷ୍ଟାର୍ଟ ହେଇଯିମୁ ବୋଟିଂ। ତାପରେ ଆଉ ତମକୁ ଦେଖାମି ବୋଟିଂର ନଜାରା। ଏନ୍ଜୟ କରମୁ। ପିକନିକର ଫୁଲ୍ ମସ୍ତି, ୟେ। ହଁ, ଦେଖ, ଆମର ଟିମ୍ ହାରି ଏଟା କଲେନ ଏଟା। ଦେଖ, ଆମର ପାର୍ଟି ବାଲେ ଆଉ ଦୁଇଟା ସବୁ ରାନ୍ଧୁଛନ୍ ଏଟା ଦେଖ। ହାଇ ଦେଖ, ଏଟା ଆମର ପାର୍ଟି ବାଲେ ଏଟା ରାନ୍ଧୁଛନ୍। ଆଉ ଦେଖ, ରୋଡ଼ା କିଲ୍ଲା ରାନ୍ଧୁଛନ୍। ମୋର ଆବାଜ ବି ନି ଶୁଭୁଥିବା, ରୋଡ଼ା କିଲ୍ଲା ରାନ୍ଧୁଛନ୍। ଆଉ ଦେଖ ଏଟା। ର, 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 ଦେଖୁଛନ୍, ସବେ ଦେଖିଲେ ନ। ଏ ବାପରେ, ଛାଡ଼ବେ ରେ, ୟୁଟ୍ୟୁବରେ। ଆର୍ ଏଟା ଉଇଲ୍ କାଟୁଛନ୍ ମାନେ। ସେତିକି ଦେ ଦେ। ଏଟା ମିକ୍ସ ଭେଜ୍ କି ପନିର ହେ? ଏଟା ମିକ୍ସ। ଆଜ୍ ଆମେ ଦୁଇଟା ରୋଷେଇଆ ସ୍ପେଶାଲ ଅଛନ୍, ଯୋଡ଼ି ବାଲା। ପାପଡ଼ ମନ ନାନୀ ଛାନିଥିବା ନନି? ମୁଇଁ ସବୁ କରିଛେଁ ଏଟା। ଏଇ କର। ଖଣ୍ଡ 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 ଶୂନ୍ୟ ଆକାଶେ।